ເຈລິນພອນສາທຸຊົນຄົນຕື່ນເຊົ້າທຸກທ່ານເດີ. ມື້ນີ້ກໍມາພໍ້ກັນຄືເກົ່າກັບຫຼວງຕາ ເວລາເດີມປະມານຕີ 3 ເຄິ່ງຂອງທຸກວັນ, ນອກຈາກມື້ໃດທີ່ຫຼວງຕາຕິດພາລະກິດ ຫຼືບໍ່ຊັ້ນກໍອາດຊິເປັນໄຂ້ເປັນໜາວເນາະ, ມື້ນັ້ນຈັ່ງຄ່ອຍຊິບໍ່ພໍ້ກັນ. ປົກກະຕິຫຼວງຕາຕັ້ງໃຈໄວ້ວ່າຊິ ປະມານຕີ 3 ເຄິ່ງຂອງທຸກມື້ ຫຼວງຕາຊິມາເວົ້າເລື່ອງທຳມະແດ່ ເລື່ອງຕ່າງໆໃນຊີວິດປະຈຳວັນເຮົານີ້ລະ ພໍ້ກັນທຸກມື້. ນອກຈາກວ່າຫຼວງຕາບໍ່ພ້ອມອີ່ຫຼີມື້ນັ້ນ ຫຼວງຕາຈັ່ງຊິບໍ່ລຸກ. ຫຼວງຕາຊິສ້າງວິໄນໃຫ້ເຈົ້າຂອງຈັ່ງຊີ້ລະ. ນີ້ເປັນການຝຶກຕົນຂອງຫຼວງຕາເນາະ ແລ້ວກະເທິງຝຶກຕົນກະເທິງສ້າງຄວາມຮູ້ໃຫ້ກັບຍາດກັບໂຍມນຳ. ອາດຊິມີສາລະບ້າງ ບໍ່ມີສາລະບ້າງ, ແຕ່ຫຼວງພໍ່ກໍຊິພະຍາຍາມສັນຫາໃນສິ່ງທີ່ເປັນສາລະນຳມາສູ່ຟັງ. ອັນໃດບໍ່ເປັນສາລະກໍຜ່ານໄປ ບໍ່ຕ້ອງຟັງ. ເກັບເອົາສາລະໄປໄວ້ແຕ່ໃສເດີໂຍມເດີ. ເມື່ອວານນີ້ ເອົາຫຼວງພໍ່ເນາະ ບໍ່ແມ່ນຫຼວງຕາລະ ຈັ່ງຄ່ອຍຊິພໍດີ ຄັນຫຼວງຕາຊິເຖົ້າໄປ. ເມື່ອວານນີ້ກໍໄປ ໂອ້ຍ ເມື່ອວານໄປກາລະສິນ ໄປທຸລະມາ ກະເມື່ອຍຢູ່ດອກ ແຕ່ວ່າກະນັ່ງລົດຊື່ໆ ບໍ່ໄດ້ຂັບນຳເພິ່ນເນາະ ກະເລີຍບໍ່ເປັນຫຍັງເນາະ. ຄັນແມ່ນເປັນຄົນຂັບຄືສະໄໝແຕ່ກີ້ກະຊິເມື່ອຍຢູ່ຫັ້ນລະ. ແຕ່ເກົ່າໄປໃສກະມີແຕ່ຂັບລົດ ເປັນພົນລະຂັບໃຫ້ເພິ່ນ ໃຫ້ຄົນທົ່ວໄປນະ ແຕ່ສະໄໝເປັນໂຍມພຸ້ນ. ເພາະວ່າອາຊີບຂັບລົດນີ້ເປັນອາຊີບເຈົ້າຂອງມາແຕ່ດົນແລ້ວ ຕັ້ງແຕ່ນ້ອຍແຕ່ໜຸ່ມພຸ້ນລະ. ເປັນແດ່ສູ່ອາຊີບເລີຍຫຼວງພໍ່ ບໍ່ທັນໄດ້ເປັນຕາບ້າ ມັນຊິເປັນແລ້ວ. ເຂົາຖາມວ່າມີອາຊີບຫຍັງທີ່ເຈົ້າບໍ່ທັນເປັນແດ່ ວ່າຊັ້ນວ່າ. ເປັນມາແດ່ສູ່ອາຊີບເນາະ. ເວົ້າແລ້ວກໍ ຊ່ວງນີ້ກໍເປັນຊ່ວງບຸນກະຖິນ ບຸນກະຖິນນີ້ຫຼາຍ ຊ່ວງນີ້ແທບຊິທຸກວັດ. ຫຼວງພໍ່ວ່າມັນຊິມີແດ່ທຸກວັດພຸ້ນແຫຼະ. ມີຢູ່ບໍ່ ຄືວ່າໃດເພິ່ນບໍ່ມີ ເພິ່ນບໍ່ເຮັດໃຫ້ນີ້? ມັນກໍອາດຊິມີຢູ່ເນາະ ແຕ່ວ່າສ່ວນມາກກໍຊິເຮັດໃຫ້ວັດທຸກວັດເນາະ ນອກຈາກວັດທີ່ບໍ່ມີພະເນາະ ເພິ່ນຈັ່ງຊິບໍ່ເຮັດໃຫ້. ບຸນກະຖິນນີ້ເປັນທານໃຫຍ່ເດ້ໂຍມ ເປັນທານທີ່ພະພຸດທະເຈົ້າຊົງອະນຸຍາດໃຫ້ພິກສຸຮັບໄດ້ພຽງປີລະໜຶ່ງຄັ້ງນະ. ບຸນກະຖິນນີ້ບໍ່ແມ່ນຊິທອດໄດ້ເບິດປີເດ້. ບຸນກະຖິນນີ້ ມັນຊິມີຢູ່ໃນການກະຖິນ ຊ່ວງເດືອນໜຶ່ງຫຼັງອອກພັນສາ. ມັນຊິເຮັດໄດ້ເທົ່ານັ້ນ ບໍ່ຄືຜ້າປ່າເດ້. ຜ້າປ່ານີ້ຊິທອດໄດ້ເບິດປີ ແຕ່ວ່າບຸນກະຖິນນີ້ຊິທອດໄດ້ແຄ່ຊ່ວງໄລຍະເວລາໜຶ່ງ ຄືຫຼັງຈາກອອກພັນສາແລ້ວ ເພິ່ນກໍຊິນັບໄປອີກ 30 ມື້ ນັບໄປອີກເດືອນໜຶ່ງນັ້ນລະ ຄືຈົນເຖິງວັນຂຶ້ນ 15 ຄ່ຳເດືອນ 12. ຈຳງ່າຍໆກໍຄືຮອດມື້ລອຍກະທົງເທົ່ານັ້ນລະ. ນັ້ນລະ ກະຖິນເຮັດໄດ້ເທົ່ານັ້ນ ທອດໄດ້ເທົ່ານັ້ນ ແລ້ວກໍປີໜຶ່ງກໍເຮັດໄດ້ເທື່ອດຽວ ວັດໜຶ່ງກໍຮັບໄດ້ຄັ້ງດຽວ. ກະຖິນນີ້ບໍ່ໄດ້ຮັບໄດ້ສອງຄັ້ງເດ້ວັດໜຶ່ງ. ເນຍ ມັນບໍ່ຄືຜ້າປ່າເດ້. ຜ້າປ່າເຈົ້າຊິເອົາເຂົ້າມາຊຸມື້ຊຸມື້ກໍໄດ້ເດ້ຄຸນໂຍມ ແຕ່ວ່າກະຖິນນີ້ບໍ່ໄດ້. ກະຖິນນີ້ມີຈຳກັດໂດຍການເວລາ. ກໍເລີຍຖືວ່າເປັນບຸນໃຫຍ່. ຫຼາຍໆຄົນເພິ່ນຢາກຈອງກະຖິນ. ຈັງຫວັດຫຼວງພໍ່ຢູ່ນີ້ກໍຄືກັນ ມີໂຍມເພິ່ນຢາກຈອງກະຖິນຢູ່ ແຕ່ມັນຈອງບໍ່ທັນລາງເທື່ອ. ຕຽມມາ 3 ປີແລ້ວວ່າຊັ້ນວ່າ. ໂຍມບ້ານລຸນເພິ່ນວ່າຕຽມມາ 3 ປີແລ້ວ. ໂຍມພໍ່ບຸນເພິ່ນວ່າ ຍັງໄມ່ໄດ້ເລີຍວ່າຊັ້ນວ່າ ຈອງໄວ້ທັນເຂົາວ່າຊັ້ນວ່າ. ປີໜ້າຂໍເດີເພິ່ນວ່າ ບ້ານລຸນເພິ່ນວ່າ. ເປັນຕາເຫັນອົກເຫັນໃຈເພິ່ນຢູ່. ນີ້ລະກຸສົນເພິ່ນແຮງກ້າ ເພິ່ນໃຈເພິ່ນເປັນກຸສົນທີ່ແຮງກ້າ ເພິ່ນກໍຢາກເຮັດເນາະ. ແຕ່ວ່າດ້ວຍການທີ່ວ່າປີໜຶ່ງເຮັດໄດ້ຄັ້ງດຽວ ເຮັດແລ້ວກໍເຮັດໄດ້ເທື່ອດຽວນຳ ມັນກໍເລີຍຕ້ອງລໍຄິວ. ເພິ່ນຢາກສ້າງບຸນໃຫຍ່ເນາະ. ກະຖິນນີ້ ຄຳວ່າກະຖິນນີ້ ໂຍມອາດຊິບໍ່ຮູ້ວ່າແປວ່າຫຍັງ. ໃນສະໄໝພຸດທະການນີ້ ກະຖິນນີ້ ເພິ່ນເອົາຜ້າມາຫຍິບຕໍ່ກັນເດ້. ເພິ່ນບໍ່ໄດ້ເອົາຜ້າຈິງໆ ຈັ່ງຊີ້ມາຖວາຍເດ້. ສະໄໝແຕ່ພຸດທະການນີ້ ເພິ່ນຊິເອົາຜ້າເປັນຊິ້ນ ເປັນຊິ້ນ ເປັນຊິ້ນມາ ແລ້ວກໍມາຫຍິບໃນມື້ກະຖິນນັ້ນລະ ມາຫຍິບ. ເພິ່ນເອົາຜ້າມາຖວາຍນີ້ນະ ບໍ່ແມ່ນເປັນຜ້າເປັນຜືນນີ້ ເປັນຜ້າເປັນຊິ້ນ ເອົາມາແລ້ວກໍມາຫຍິບຕໍ່ກັນຖວາຍ. ກະຖິນກໍເລີຍວ່າແປວ່າໄມ້ສະດຶງ. ກະຖິນກໍເລີຍແປວ່າໄມ້ສະດຶງ ບໍ່ແມ່ນວ່າເປັນຕົ້ນໄມ້ບໍ? ບໍ່ແມ່ນເດ້ ບໍ່ແມ່ນຕົ້ນກະຖິນເດ້. ໄມ້ສະດຶງ ໄມ້ສະດຶງກໍຄືໄມ້ທີ່ໄວ້ແຕ່ຈັບຜ້າ ເວລາຕໍ່ກັນໃຫ້ມັນຫຍິບຜ້ານະ ຄືສະດຶງປັກຜ້າເຮົານະ. ນັ້ນລະ ເພິ່ນກໍເອົາມາຫຍິບ ເພິ່ນກໍເອົາເຮັດໄມ້ສະດຶງນະ ມາໄວ້ແຕ່ຫຍິບຜ້າ ກໍເລີຍເອີ້ນວ່າກະຖິນ. ພະພຸດທະເຈົ້າກໍໃຫ້ເອົາຜ້າມາລວມກັນ ແລ້ວກໍມາຫຍິບ ມາຫຍິບຕໍ່ກັນ ໄດ້ຜູ້ນັ້ນໄດ້ເລັກ ຜູ້ນີ້ໄດ້ນ້ອຍມາ ກໍມາຫຍິບຕໍ່ກັນ. ສະໄໝແຕ່ອະດີດຕະການ ສະໄໝພະພຸດທະເຈົ້ານີ້ ຜ້ານີ້ເປັນສິ່ງທີ່ຫາຍາກອີ່ຫຼີ. ຜ້ານີ້ພະພຸດທະເຈົ້າເຄີຍ ລູກສິດລູກຫາເພິ່ນນີ້ ໄປເອົາມາຈາກປ່າຊ້າ ສະໄໝແຕ່ກີ້ນີ້ ເຂົາກໍຫໍ່ສົບໄປຖິ້ມຈັ່ງຊີ້ ກໍເກັບມາຊັກເດ້ ຜ້າຫໍ່ສົບນີ້ລະ ເພິ່ນເກັບມາຊັກກໍໄດ້. ມັນອຶດ ສະໄໝແຕ່ກີ້ມັນອຶດ ແລ້ວຈີວອນກໍເລີຍເປັນສິ່ງສຳຄັນ ວ່າຊັ້ນເຖາະ. ຜ້າທີ່ພະພຸດທະເຈົ້າອະນຸຍາດໃຫ້ເອົາມາໃຊ້ນີ້ ຊິມີຢູ່ຫ້າຊະນິດ. ຜ້າທີ່ຊິເອົາມາໃຊ້ເປັນຈີວອນໄດ້ ສະໄໝພຸດທະການເພິ່ນຊິກຳນົດໄວ້ຫ້າຊະນິດ. ອັນນີ້ເປັນຄວາມຮູ້ເລັກໆນ້ອຍໆ ໃຫ້ຍາດໂຍມໄດ້ຮູ້ ອາດຊິບໍ່ກ່ຽວຂ້ອງກັບຊີວິດປະຈຳວັນດອກ ແຕ່ວ່າເປັນຄວາມຮູ້ທີ່ເປັນເອົາໄວ້ປະດັບເຈົ້າຂອງວ່າ ກໍຮູ້ນະ ຈັ່ງຊີ້ນະ. ຜ້າທີ່ອະນຸຍາດມີຢູ່ຫ້າຊະນິດກໍຄື ກັບປາສິກະ. ກັບປາສິກະນີ້ຄືຜ້າຝ້າຍ ຜ້າທີ່ເຮັດມາຈາກຝ້າຍ ນີ້ພະພຸດທະເຈົ້າເພິ່ນກໍອະນຸຍາດ. ໂກເສຍະ ຄືຜ້າໄໝ ໂກເສຍະ ຜ້າໄໝ ອັນນີ້ພະພຸດທະເຈົ້າເພິ່ນກໍອະນຸຍາດ ຖ້າເຮັດມາຈາກຜ້າໄໝ ເຮັດມາຈາກໄໝນີ້ ພະພຸດທະເຈົ້າເພິ່ນກໍອະນຸຍາດ. ກຳພະລະ ກຳພະລະນີ້ຄືຜ້າຂົນສັດ ເຮັດມາຈາກຂົນສັດ ຂົນແກະ ຂົນຈາມມາລີ ຂົນຫຍັງຈັ່ງຊີ້ ເພິ່ນກໍເຮັດໄດ້ ເປັນຜ້າຈາກຂົນສັດກໍໄດ້. ຜ້າສານະ ສານະນີ້ທຳມາຈາກປ່ານ ເອົາມາຈາກຜ້າປ່ານຄືຫຍັງ ບ້ານເຮົາເອີ້ນປ່ານນັ້ນລະ ເຮັດມາຈາກຜ້າປ່ານກໍໄດ້. ແລ້ວກໍພັງຄະ ອັນທີຫ້າ ພັງຄະຄືຜ້າຝ້າຍ ແລ້ວເຈືອດ້ວຍຜ້າຕ່າງໆ ຜ້າຊະນິດຕ່າງໆ ມັນກະມີຜ້າຝ້າຍແດ່ ມີຂົນສັດແດ່ ມີສາລະພັດ ເອົາມາລວມກັນເອີ້ນພັງຄະ ຄືລວມກັນມາ. ເນີ້ຍ ຜ້າທີ່ພະພຸດທະເຈົ້າເພິ່ນຊົງອະນຸຍາດໄວ້ວ່າຊັ້ນເຖາະ. ບາດນີ້ສຳລັບກະຖິນມັນຊິເຮັດໃຫ້ພະທີ່ເປັນອົງທີ່ຮັບກະຖິນນີ້ ຊິມີອານິສົງພິເສດຂຶ້ນໃນຊ່ວງການກະຖິນນັ້ນວ່າເຖາະ. ຄືອານິສົງຂອງພະທີ່ໄດ້ຮັບກະຖິນນີ້ ເພິ່ນຊິບອກວ່າໃຫ້ພະສົງນີ້ ທ່ຽວໄປໄຫນໄດ້ໂດຍໄມ່ບອກລາ ຄືຊິໄປໃສກະບໍ່ບອກລານະ ບໍ່ບອກລາກໍໄດ້. ແຕ່ກ່ອນນີ້ເພິ່ນຊິບັນຍັດວ່າຊິໄປໃສຕ້ອງບອກລາ ແຕ່ວ່າປົກກະຕິກໍບອກລາລະດີ ເພາະວ່າການບອກລານີ້ຊິເປັນການຮູ້ວ່າໄປໃສ ເຖິງໃສ ລົ້ມຫາຍຕາຍຈາກບໍ່. ແຕ່ວ່າຖ້າຈຳເປັນບອກລາບໍ່ໄດ້ນີ້ ເພິ່ນກໍໃຫ້ອານິສົງຂໍ້ນີ້. ສົມມຸດວ່າໄປເລັ່ງດ່ວນ ບໍ່ໄດ້ບອກລາດອກ ຈັ່ງຊີ້ ເພິ່ນກໍໄດ້ອານິສົງແລ້ວເດ້. ຜູ້ທີ່ຮັບກະຖິນນີ້ນະ ພະອົງທີ່ຮັບກະຖິນນີ້ ເພິ່ນໂດຍບໍ່ຕ້ອງບອກລາກໍໄດ້. ອານິສົງນີ້ຍາວໄປເຖິງກາງເດືອນ 4 ພຸ້ນນະ ອີກໄກເຕີບຢູ່ເດ້ ອານິສົງນີ້ຍາວ ເລີ່ມຈາກອອກພັນສານີ້ ທີ່ໄດ້ຮັບກະຖິນແລ້ວນີ້ ຍາວໄປເຖິງກາງເດືອນ 4 ນີ້ອານິສົງທີ່ບໍ່ຕ້ອງບອກລາ. ບາດນີ້ກະອານິສົງຕໍ່ໄປກໍຄື ໄປແບບຈີວອນບໍ່ຄົບກໍໄດ້ ແບບມັນ ພະພຸດທະເຈົ້າເພິ່ນຊິບອກວ່າໃຫ້ຢູ່ວັດ ບໍ່ໃຫ້ພາກຈາກສາມສິ່ງນີ້ ຄືໄຕຈີວອນນີ້ຕ້ອງຢູ່ກັບໂຕເຈົ້າຂອງຕະຫຼອດ ບໍ່ໃຫ້ຖິ້ມມັນເຖາະ ໄປໃສໂດຍຂາດຈາກຜ້າສາມສິ່ງນີ້ໄມ່ໄດ້. ນີ້ຄືສັງຄາຕິ ຜ້າຫົ່ມເດ້. ສັງຄາຕິນີ້ບໍ່ໄດ້ເອົາໄວ້ແຕ່ພາດບ່າເດ້. ປົກກະຕິນີ້ສັງຄາຕິນີ້ຄືເອົາໄວ້ຫົ່ມເວລາໜາວ ບ້ານເຮົາຈະເອົາມາພາດບ່າຊື່ໆ ສັງຄາຕິ. ນີ້ ອຸດຕະຣາສົງ ອຸດຕະຣາສົງນີ້ຄືຜ້າຈີວອນນີ້ ອຸດຕະຣາສົງນີ້ ນີ້ລະ ຜ້າຫົ່ມ. ແຕ່ວ່າອັນສັງຄາຕິນີ້ ຜ້າຄຸມໄວ້ຖ້າກັນໜາວ. ແຕ່ວ່າອັນນີ້ນີ້ຄືອຸດຕະຣາສົງນີ້ ຈີວອນນີ້ ໄວ້ຖ້າຫົ່ມຄຸມນີ້ ຫົ່ມຄຸມຮ່າງກາຍ. ນີ້ສອງຢ່າງແລ້ວເນາະ ສັງຄາຕິ ຈີວອນ ແລ້ວກໍສະບົງ. ສະບົງນີ້ເພິ່ນເອີ້ນອຸດຕະຣາສົງ ອຸດຕະຣາສົງຄືສະບົງ. ສາມຢ່າງນີ້ເພິ່ນຊິໃຫ້ຕິດໂຕໄວ້ຕະຫຼອດ ກະຊັ້ນນີ້ບໍ່ໄດ້ ມັນກະຊິຜິດວິໄນເພິ່ນ. ເພິ່ນບອກວ່າໃຫ້ຕິດໂຕຕະຫຼອດ. ແຕ່ວ່າຖ້າໄດ້ຮັບກະຖິນແລ້ວນະ ອາດຊິຂາດສັງຄາຕິໄປນຳກໍໄດ້ ຊິໄປແຕ່ຈີວອນກັບສະບົງກໍໄດ້ ຈັ່ງຊີ້ນະ. ເພິ່ນກໍເລີຍວ່າ ມັນກໍເຮັດໃຫ້ເປັນໄດ້ອານິສົງ. ກໍອັນນີ້ກໍເຖິງກາງເດືອນ 4 ຄືກັນ ອານິສົງນີ້ສຳລັບພະ. ສ່ວນຄະລືຫັດເດ້ ທີ່ຖວາຍກະຖິນນະ ເພິ່ນໄດ້ບອກວ່າໄດ້ອານິສົງຫຼາຍຄືກັນ ມີຜົນບຸນໃຫ້ເປັນຜູ້ມີຊັບ ເປັນທີ່ຮັກຂອງມະນຸດ ແລະ ເທວະດາທັງຫຼາຍ ເພາະວ່າມັນເປັນສິ່ງທີ່ຍາກ ມັນເປັນສິ່ງທີ່ເຮັດໄດ້ແຄ່ປີລະຄັ້ງ ມັນກໍເລີຍເປັນອານິສົງທີ່ໃຫຍ່. ອັນໃດທີ່ເຮັດຍາກໆ ອັນນັ້ນກໍຍ່ອມເປັນທີ່ຍິ່ງໃຫຍ່ສະເໝີຕະຫຼອດນັ້ນເນາະ. ຖ້າເກີດຊາດໜ້າກໍຊິມີຜິວພັນຜ່ອງໃສ ຜິວພັນວັນນະທີ່ຜ່ອງໃສ ແລ້ວກໍມີຄວາມອຸດົມສົມບູນໄປດ້ວຍໂພຄະຊັບ ເພິ່ນວ່າຈັ່ງຊັ້ນເນາະ. ເພິ່ນວ່າ ແມ່ນຕາຍໄປກໍຊິໄດ້ຂຶ້ນສູ່ສະຫວັນເດີ້. ໃນສັງເກດບໍ່ເຫັນ ເວລາໃນກະຖິນຊິມີທຸງຢູ່ສີ່ຜືນ ທຸງກະຖິນນີ້ຊິມີສີ່ຜືນ. ອັນນີ້ກໍໄດ້ເປັນຄວາມຮູ້ຄືກັນເດີ້ຍາດໂຍມເດີ້. ທຸງສີ່ຜືນນີ້ຊິມີທຸງແຂ້ ທຸງຈະລະເຂ້ ທຸງຕະຂາບ ທຸງນາງມັດສາ ແລ້ວກໍທຸງເຕົ່າ. ທຸງສີ່ຜືນນີ້ມັນກໍມີຄວາມໝາຍຂອງມັນ ທີ່ເພິ່ນເຮັດໃຫ້ມານີ້ ມັນມີຄວາມໝາຍ ບໍ່ແມ່ນວ່າເພິ່ນຫາເອົາຫຍັງມາຕິດກໍໄດ້ ບໍ່ແມ່ນຊິເອົາຮູບມ້າ ຮູບລາມາຕິດກໍໄດ້ເດ້. ເພາະວ່າເພິ່ນເຮັດໃຫ້ມັນ ເອີ້ນວ່າເປັນກຸສະໂລບາຍໃຫ້ເຮົາຮູ້ນັ້ນນະ ມັນເກີດເປັນທຸງສີ່ຜືນນີ້. ທຸງຜືນແລກຄືທຸງຈະລະເຂ້ ໝາຍເຖິງຄວາມໂລບ ໃຫ້ເຮົາລະຄວາມໂລບ. ຈະລະເຂ້ນະ ມັນກິນຫຼາຍ ມັນປາກໃຫຍ່ ມັນກືນລືດເອົາເລີຍ ມັນບໍ່ຫຍ້ຳ ມັນໂລບວ່າຊັ້ນ. ຈະລະເຂ້ນີ້ບໍ່ໄດ້ຫຍ້ຳເດ້ ກິນອາຫານນີ້ກໍກືນລືດເອົາເລີຍ ໄດ້ມາກໍສວບໆ ອາດຊິກັດແດ່ ແຕ່ວ່າບໍ່ຫຍ້ຳ ກັດໃຫ້ຂາດ ກັດແລ້ວກໍບິດ ແລ້ວກໍກືນເລີຍ. ນີ້ຄືຈະລະເຂ້ ມັນເປັນຄວາມໂລບ. ເພິ່ນກໍບອກໃຫ້ວ່າໃຫ້ເຮົານີ້ລົດລະຄວາມໂລບຊະ ເລີຍເອົາທຸງຈະລະເຂ້ນີ້ມາເປັນສັນຍະລັກໄວ້ວ່າ ໃຫ້ລະຄວາມໂລບເດີ້. ແຕ່ເວົ້າແລ້ວເພິ່ນຜູ້ເຮັດກະຖິນມາ ເພິ່ນກໍຊິລະຄວາມໂລບ ເພາະວ່າເພິ່ນບໍ່ ຈັ່ງຄ່ອຍເພິ່ນມີຈິດໃຈທີ່ຊິເອົາຜ້າມາຖວາຍໄດ້. ຄັນເພິ່ນມີຄວາມໂລບ ເພິ່ນກໍຄົງຊິບໍ່ເຮັດຫັ້ນນະ ກະຖິນນີ້ນະ. ສອງ ທຸງຕະຂາບ ຕະຂາບນີ້ໝາຍເຖິງຄວາມໂກດເດ້ບັດນີ້. ໂລບແລ້ວກໍມີໂລບ ໂກດ ໂກດນີ້ຄືຄວາມເຜັດຮ້ອນ ເຮັດໃຫ້ໃຈຂຸ້ນເຄືອງ ເຮັດໃຫ້ໃຈມອດໄໝ້ໃນໂຕເຈົ້າຂອງເອງ ທັງສັງຄົມລອບຂ້າງ. ຄວາມໂກດອາດຊິທຳອັນຕະລາຍແຕ່ໂຕເອງ ອາດຊິທຳອັນຕະລາຍຕໍ່ຄົນລອບຂ້າງໄດ້. ເພິ່ນກໍບອກວ່າໃຫ້ລະຄວາມໂກດຊະ. ນີ້ຄືທຸງຕະຂາບ ນີ້ໝາຍເຖິງຄວາມໂກດ ມັນຊິແຜດເຜົາຈິດເຈົ້າຂອງ ມັນຊິແຜດເຜົາໃຈເຈົ້າຂອງ. ອັນນີ້ຄືຄວາມໂກດ ທຸງຕະຂາບ. ບັດນີ້ນາງມັດສາເດ້ບັດນີ້ ເຫັນນາງມັດສາບໍ່? ນາງມັດສາຜູ້ຄືເງືອກນະ. ອັນນີ້ຊິໝາຍເຖິງຄວາມຫຼົງ ຄວາມສວຍງາມ ຄວາມມີສະເໜ່ ຢ່າໄປຫຼົງ ຢ່າໄປຫຼົງຕິດກັບສິ່ງທີ່ເປັນຂອງບໍ່ທ່ຽງຈັ່ງຊີ້ນະ. ເພິ່ນກໍມີຄະຕິທຳໃນທົ່ງນັ້ນຄືກັນ. ນາງມັດສານີ້ກໍຄວາມຫຼົງ ມັນຊິມີໂລບ ໂກດ ຫຼົງ ແລ້ວກໍອີກອັນໜຶ່ງຄືທົ່ງເຕົ່າ. ມັນຊິມີທົ່ງເຕົ່າ. ທົ່ງເຕົ່ານີ້ໝາຍເຖິງຫຍັງ? ທົ່ງເຕົ່ານີ້ໝາຍເຖິງສະຕິ ໃຫ້ມີສະຕິ ສະຕິຈາກອາຍະຕະນະພາຍນອກ ພາຍໃນນີ້. ອາຍະຕະນະພາຍໃນກໍຄືຕາ ຫູ ຈະມູກ ລີ້ນ ກາຍ ໃຈ. ອາຍະຕະນະພາຍນອກກໍຄືຮູບ ລົດ ກິ່ນ ສຽງ ຖືກຕ້ອງ ໂຜດຖະພະ ແລະ ທຳມາລົມ. ນີ້ຄືອາຍະຕະນະພາຍນອກ. ໂອ້ ຕື່ນລະຕິໂຍມວີ. ນີ້ກໍໂຍມຈາກ ສປປ ລາວເຮົາ ນ້ອງຊາຍຮັກຕົວນີ້ ເປັນ ຕື່ນຂຶ້ນມາຟັງຫຼວງພີ່ບໍ? ຫຼວງພີ່ກໍເວົ້າໄປເລື້ອຍໆລະໂຍມ. ຫຼວງພີ່ກຳລັງຫັດເວົ້າເລື່ອງນັ້ນເລື່ອງນີ້ໄປ ຫັດເທດຫັດຫຍັງໄປ ຫາມັນໄດ້ເກີດປະໂຫຍດກັບຍາດກັບໂຍມ ຈັກເລັກຈັກນ້ອຍກໍຍັງດີ ເພື່ອເປັນຄ່າເຂົ້າຄ່ານ້ຳເພິ່ນເນາະ. ເຮົາມາຢູ່ໃນພຸດທະສາສະໜາ ເຮົາມາຢູ່ໃນຮົ່ມຜ້າກາສາວະພັດ ເຮົາບໍ່ມີຫຍັງຊິຕອບແທນ ເຮົາກໍຫາເລື່ອງມາເວົ້າ ເລື່ອງຈະໂລງໃຈໃຫ້ເພິ່ນຟັງນີ້ລະ ເປັນການຕອບແທນ. ແລ້ວກໍເຮັດວັດເຮັດວາໃຫ້ໜ້າຢູ່ໜ້າຊົມ ນີ້ກໍຄືເຮັດໃຫ້ຕອບແທນຍາດໂຍມໄປເນາະ. ເວົ້າເຖິງທົ່ງເຕົ່າເນາະ ບາດທົ່ງເຕົ່ານີ້ໝາຍເຖິງສະຕິ. ສະຕິຈັ່ງໃດວະຕິ? ເຕົ່ານີ້ເວລາເຈີເລື່ອງຕ່າງໆ ເຂົາຊິຫົດຫົວຫົດກະດອງເຂົ້າມາ ເຂົາຊິສຳລວມກາຍ ເຂົາຊິບໍ່ຕອບໂຕ້ເດ້. ບໍ່ມີເຕົ່ານີ້ຊິໄປຕອບໂຕ້ສັດຕູເດ້. ເຂົາຊິມີສະຕິ ເຂົາຊິຢັບຢັ້ງໄວ້ຢູ່ໃນໂຕເຈົ້າຂອງ ເຂົາຊິນິ່ງ. ນີ້ເພິ່ນເລີຍສອນໃຫ້ເຮົາເປັນຄົນນິ່ງ ເປັນຄົນມີສະຕິ. ນີ້ແຫຼະ ເພິ່ນກໍເລີຍວ່າ ເພິ່ນກໍເຮັດທົ່ງເຕົ່າມາໃຫ້ເປັນກຸສະໂລບາຍ ໃຫ້ເຮົາໄດ້ຮູ້ວ່າ ເຮົາເຮັດມີປະໂຫຍດມາກຄັບ ວ່າຊັ້ນ. ສາທຸ ສາມທົ່ງ ອັນສີ່ທົ່ງຫັ້ນນະ ອັນນີ້ທົ່ງທີສີ່ແລ້ວເນາະ ເຕົ່າ ເປັນສັນຍະລັກຂອງການມີສະຕິ ຢັບຢັ້ງອາຍະຕະນະພາຍນອກພາຍໃນ ກໍຄື ອາຍະຕະນະພາຍໃນກໍຄືຕາ ຫູ ຈະມູກ ລີ້ນ ກາຍ ໃຈ. ອາຍະຕະນະພາຍນອກກໍຮູບ ລົດ ກິ່ນ ສຽງ ໂຜດຖະພະ ແລ້ວກໍທຳມາລົມ. ມັນຊິມີຢູ່ຫົກຢ່າງຄືກັນ ອາຍະຕະນະພາຍນອກພາຍໃນ. ນັ້ນລະ ບໍ່ໃຫ້ຫຼົງ ບໍ່ໃຫ້ຫຼົງ ໃຫ້ມອງວ່າ ມັນກໍແຄ່ຂອງຈັ່ງຊັ້ນ ມັນບໍ່ທ່ຽງ. ຄັນເຮົາໄປຫຼົງມັນ ໄປຍຶດຕິດນຳມັນກໍບໍ່ໄດ້. ໃຫ້ມີສະຕິນຳສິ່ງທີ່ເຮົາເຫັນ. ຮູບງາມໆປານໃດກໍຊ່າງ ຈັກໜ້ອຍມັນກໍເສື່ອມສະຫຼາຍໄປ. ລົດແຊບໆ ກິນໄປບໍ່ພໍຄາວເດ້. ອັນນີ້ເລື່ອງຈິງ. ກິນແຊບໆ ບໍ່ພໍຄາວມັນກໍຫາຍໄປ. ມັນບໍ່ແຊບຢູ່ໝົດມື້ເດ້. ແມ່ນບໍ່ວີ? ຄວາມແຊບມັນກໍແຊບຢູ່ສ່ຳນັ້ນລະ ແຊບແລ້ວ ຫຼັງກິນແລ້ວມັນກໍເລີກແຊບແລ້ວ. ຮູບຄືກັນ ເຫັນຮູບງາມໆນີ້ ບໍ່ດົນດອກ ປີສອງປີ ຫຼືວ່າຊັ້ນກໍອາດຊິບໍ່ດົນກວ່ານັ້ນກໍໄດ້ ອາດຊິຂີ້ຮ້າຍລົງເລີຍກໍໄດ້. ມັນບໍ່ມີແນວທ່ຽງດອກ. ນີ້ເພິ່ນກໍເລີຍເອົາມາໃສ່ທົ່ງກະຖິນໃຫ້ເບິ່ງວ່າ ໃຫ້ຮູ້ຈັກມີສະຕິ. ຮູບ ລົດ ກິ່ນ ສຽງ ສຽງຈັ່ງຊີ້ ສຽງເພາະປານໃດກໍຊ່າງ ມັນດັງວ່າເພາະບໍ່ໄດ້ພໍ 3 ມື້ດອກ 2 ມື້ດອກ ມັນກໍເພາະແລ້ວມັນກໍຫາຍໄປ. ມັນເປັນປະໂຫຍດ ຄັນມີສະຕິສະຢ່າງໃຫ້ຮູ້ນະ ຢ່າໄປຫຼົງນຳມັນ ຢ່າໄປຫຼົງນຳພວກນີ້. ຮູບ ລົດ ກິ່ນ ສຽງ ຖືກຕ້ອງ ໂຜດຖະພະນີ້ ຢ່າໄປຫຼົງ ວ່າຊັ້ນເຖາະ. ນີ້ລະ ອານິສົງກະຖິນກໍໄດ້ ເພາະວ່ານີ້ຄືເວົ້າເລື່ອງກະຖິນ. ບັດນີ້ ສະໄໝກ່ອນ ໃຊ້ຜ້າ ຄືຫຼວງພໍ່ວ່ານະ ຜ້າຊິ້ນເລັກຊິ້ນນ້ອຍເອົາມາຕໍ່ກັນ ເອົາມາຈາກຊາກສົບແດ່ ເອົາມາຈາກທົ່ວທີບລະ ທີ່ເຂົາຖິ້ມແດ່ຫຍັງແດ່ນີ້ ຜ້າເພິ່ນກໍເກັບມາລວບລວມກັນໄວ້ ເຖິງການກະຖິນເພິ່ນຍັງຄ່ອຍເຮັດເປັນຜ້າ ໂຍມກໍເອົາມາຖວາຍລວມກັນເປັນຜ້າ. ຫຍິບ ປົກກະຕິເພິ່ນຊິຫຍິບພາຍໃນມື້ນັ້ນເດ້ ເພິ່ນຊິຫຍິບແລ້ວ ເພິ່ນກໍຊິໄດ້ຄອງຜ້ານະ. ສະໄໝຊຸມື້ນີ້ບໍ່ໄດ້ຫຍິບດອກ ເພາະສະໄໝຊຸມື້ນີ້ມີແລ້ວ ຊື້ເອົາໝ່ອງໃດກໍໄດ້ ຜ້ານັ້ນຫຼາຍຄັກໂພດ. ກາລະທານັງ ວະໂຫຕິ ປັນຍັກເຂດຕັງ ມະຫັບພະລັງ ມະຫັບພະລັງ ກາລະທານັງ ວະຕິໂຫຕິ ປຸນຍະຂັດຕິ ປຸນຍະຂັດຕັງມະຫັບພະລັງ ການໃຫ້ທານຕາມການເວລາ ຍ່ອມເປັນທານອັນມີຜົນສຳຄັນຍິ່ງ. ມັນອັນໃດທີ່ມັນໜ້ອຍໆ ມັນກໍສຳຄັນ ຄືວ່າ ອັນໃດທີ່ເລັ່ງດ່ວນ ອັນໃດທີ່ໜ້ອຍໆ ອັນໃດທີ່ບໍ່ຄ່ອຍມີ ບໍ່ຄ່ອຍເຮັດໄດ້ ຄັນຜູ້ໃດໄດ້ເຮັດ ມັນກໍບຸນ ມັນກໍຫຼາຍ ວ່ານະ. ແຕ່ແຄ່ວ່າສະໄໝແຕ່ພະພຸດທະການນະ ມັນມີນິທານເພິ່ນວ່າ ແມ່ໃຫຍ່ໜຶ່ງນະ ຄົນເຖົ້າ ຄົນເຖົ້າ ເພິ່ນກໍບໍ່ມີເດ້ ເສື້ອຜ້າສະໄໝແຕ່ກີ້ມັນກໍຫາຍາກເນາະ ເພິ່ນກໍບໍ່ຄ່ອຍມີເສື້ອຜ້າດອກ ເພິ່ນກໍໄປຫາເອົາຝ້າຍມາແລ່ນໆໆໆນີ້ ດອກຝ້າຍຫາໄດ້ບໍ່ຫຼາຍ ເພິ່ນກໍມາທໍເປັນຜ້າໄດ້ນ້ອຍໆ ຈັກຜືນຈັກຄາເນີ້ຍ ດ້ວຍໃຈທີ່ບໍລິສຸດເນີ້ຍ ເພິ່ນເຖົ້າເນາະ ເພິ່ນກໍເຮັດບໍ່ໄດ້ຫຼາຍ ເພິ່ນກໍເອົາໄປຖວາຍ ໃນຊ່ວງບຸນກະຖິນນະ ເພິ່ນກໍເອົາໄປລວມກັນກໍຖວາຍ ເພິ່ນ ເພື່ອໃຫ້ພະສົງໄດ້ເຮັດຜ້າໄວ້ຖ້າຄລຸມ ໄວ້ຖ້າຫົ່ມ ໄວ້ຖ້ານຸ່ງ ຜ້າສາມຢ່າງນີ້ ບາດນີ້ ແຕ່ສ່ຳນັ້ນເນາະ ເພິ່ນລົ້ມຫາຍຕາຍໄປ ເພິ່ນກໍໄດ້ເກີດເທິງສະຫວັນເດ້. ຖ້າການທານດ້ວຍໃຈບໍລິສຸດເນີ້ຍ ມັນຊິເກີດຜົນ ເກີດປະໂຫຍດອີ່ຫຼີໂຍມ. ມັນບໍ່ແມ່ນວ່າທານດ້ວຍ ຊຸມື້ນີ້ທານ ລາງຄົນກໍທານດ້ວຍກິເລດ ຄວາມຢາກ ມັນເລີຍເປັນທານທີ່ ຈາກທີ່ຊິເປັນທານທີ່ວິເສດ ຈາກເປັນທານທີ່ດີ ກັບເປັນທານທີ່ເສື່ອມ ກໍມີເດ້. ການທານນີ້ບາງຄົນກໍທານເສຍບໍ່ໄດ້ ທານເພາະເຫັນເຂົາທານຊື່ໆ ຢາກທານ ເຫັນເຂົາທານກໍຢ້ານເຂົາວ່າ ໂອ້ຍ ອັນອີ່ນີ້ບໍ່ຮູ້ຈັກທານແທ້ເນາະ ຈັ່ງຊີ້ນະ ກໍໄປທານນຳເຂົາຊື່ໆ ແບບ ເອີ້ນວ່າທານແບບຈິດໃຈທີ່ບໍ່ບໍລິສຸດອະ. ອັນນັ້ນມັນບໍ່ຄ່ອຍໄດ້ທານ ມັນບໍ່ຄ່ອຍໄດ້ຜົນດອກ. ແລ້ວກໍທານອີກອັນໜຶ່ງ ກໍຄືທານເພື່ອຫວັງຜົນເຈົ້າຂອງນະ. ໂອ້ຍ ທານໃຫ້ຜູ້ຂ້າຖືກຫວຍລວຍລອດຕະລີແດ່ເດີ ເປັນເສດຖີເດີ. ອັນນີ້ກໍບໍ່ດີ. ທານເພື່ອໃຈບໍລິສຸດໂລດວ່າ ທານເພື່ອຢາກໃຫ້ ທານໃຫ້ໃຜກໍຊ່າງ ໃຫ້ ພິກສຸ ຫຼືວ່າຊິໃຫ້ຄົນທຸກຄົນຍາກ ຄົນທຸກພົນລະພາບອັນໃດກໍຊ່າງ ໃຫ້ທານດ້ວຍຈິດໃຈທີ່ເມດຕາ ທີ່ຢາກໃຫ້ ທານເພື່ອຫວັງໃຫ້ເຂົາໄດ້ຢູ່ດີກິນດີ ຫຼືຫວັງໃຫ້ເຂົາໄດ້ມີພະລະກຳລັງທີ່ດີຂຶ້ນນີ້ ຫຼືວ່າທານເພື່ອເຂົາ ຢ່າໄປທານເພື່ອວ່າຜົນມາຫາເຈົ້າຂອງ. ຄັນທານຈັ່ງຊັ້ນ ມັນຊິເປັນທານທີ່ບໍລິສຸດ ແລ້ວກໍຊິປະສົບຄວາມສຳເລັດໃນຊີວິດນຳ ເຮັດຫຍັງກໍຊິໄດ້ເອງ ໂດຍທີ່ບໍ່ຕ້ອງຮ້ອງຂໍດອກ. ນີ້ມັນຊິເຮັດໃຫ້ເທວະດາເຂົາແນມເຫັນ. ແມ່ໃຫຍ່ນີ້ຄືກັນ ເພິ່ນກໍທານສ່ຳນັ້ນລະ ເພິ່ນກໍໄດ້ເກີດເປັນເທວະດາຢູ່ແລ້ວລະ ພະພຸດທະເຈົ້າເພິ່ນວ່າກໍໄດ້. ການທານກໍບໍ່ໄດ້ວ່າຊິທານຈັ່ງປະເພດທີ່ວ່າອາຄານຫຼັງບັກໃຫຍ່ຈັ່ງຊີ້ ຫຼືວ່າຕຶກຫຼັງບັກໃຫຍ່ ຫຼືວ່າໂບດຫຼັງບັກໃຫຍ່ຈັ່ງຊີ້ ບໍ່ເຖິງຂະໜາດນັ້ນກໍໄດ້. ແຕ່ວ່າທານໃຫຍ່ມັນກໍໄດ້ໃຫຍ່ລະ ຖ້າໃຈບໍລິສຸດໃຫຍ່ມັນກໍໄດ້ໃຫຍ່ ແຕ່ຖ້າໃຈບໍ່ບໍລິສຸດແລ້ວ ມັນອາດຈະໄດ້ໜ້ອຍກວ່າຜ້າຜືນດຽວນັ້ນກໍໄດ້. ຖ້າທານດ້ວຍໃຈບໍ່ບໍລິສຸດນະ. ການທານນີ້ກໍເປັນເລື່ອງທີ່ລະອຽດອ່ອນຄືກັນ ໃຫ້ເຮົາຝຶກໄດ້ວ່າ ທານເພື່ອໃຫ້ ເພື່ອສະຫຼະ. ມັນເປັນອັນໜຶ່ງທີ່ຖ້າເຮົາທານແບບນັ້ນ ມັນຊິເຮັດໃຫ້ເຮົານີ້ລົດຄວາມໂລບລົງໄປ. ທານເນີ້ຍເພື່ອຫວັງໃຫ້ເຮົາລົດຄວາມໂລບ. ແຕ່ກັບເຮົາໄປໂລບເນີ້ຍ ມັນເລີຍຜິດວັດຖຸປະສົງເດ້. ທານເນີ້ຍເພື່ອໃຫ້ເຮົາລະຄວາມໂລບ ແຕ່ເຮົາໄປທານແລ້ວ ເຮົາພັດໄປຢາກໂລບຢາກໄດ້ເນີ້ຍ ມັນເລີຍຜິດວັດຖຸປະສົງໃນການທານ. ອານິສົງຂອງການທານມັນເລີຍລົດໜ້ອຍລົງໄປ. ມັນເລີຍລະຄວາມໂລບບໍ່ໄດ້. ມັນຊິມີປະໂຫຍດຫຍັງ ຄັນທານເພື່ອບໍ່ລະຄວາມໂລບ? ນີ້ຄືພະພຸດທະເຈົ້າເພິ່ນຕ້ອງການທານເພື່ອລະຄວາມໂລບ. ມັນເລີຍຜິດວັດຖຸປະສົງ. ການທານກໍເລີຍ ເພິ່ນບອກວ່າໃຫ້ດ້ວຍໃຈບໍລິສຸດ ມັນຈັ່ງຊິເປັນກຸສົນ. ນີ້ແຫຼະ ຈັ່ງແມ່ໃຫຍ່ນັ້ນລະ ເພິ່ນທານດ້ວຍໃຈບໍລິສຸດ ເພິ່ນກໍໄດ້ຂຶ້ນສະຫວັນຊັ້ນດາວະດຶງພຸ້ນເດ້. ນີ້ແຫຼະ ຫຼວງພໍ່ກໍເລີຍວ່າ ການທານກໍໃຫ້ໃຈບໍລິສຸດເອົາ. ການທອດກະຖິນນີ້ເປັນມະຫາທານເດ້ໂຍມ. ທອດກະຖິນນີ້ ຖ້າປີໜ້າປີໃດ ຫຼືປີໃດທີ່ພໍທານເຮັດໄດ້ກໍເຮັດ. ກໍບໍ່ຕ້ອງໃຊ້ເງິນທອງຫຼາຍປານໃດດອກ ກໍພໍດີໆນີ້ລະ. ສະໄໝຊຸມື້ນີ້ແຂ່ງຂັນກັນຫຼາຍ ກະຖິນວັດນັ້ນ 9 ແສນ 8 ແສນ ກະຖິນວັດນັ້ນໄດ້ລ້ານກວ່າ ກະຖິນວັດນີ້ໄດ້ 30,000 ບໍ່ ຢາກອາຍເຂົາບໍ່? ກໍບໍ່ຈຳເປັນດອກ ເພາະວ່າກະຖິນນີ້ມັນຢູ່ທີ່ຜ້າ ມັນບໍ່ໄດ້ຢູ່ທີ່ເງິນ. ຕ້ອງການເອົາຜ້າມາໃຫ້ພະພິກສຸນີ້ເພິ່ນໄດ້ໃຊ້ ເພາະວ່າສະໄໝກ່ອນຜ້າມັນຫາຍາກ ມັນກໍເລີຍຕ້ອງມີການກະຖິນນີ້ເກີດຂຶ້ນ. ການຖວາຍຜ້າກະຖິນນີ້ກໍຈັ່ງຄ່ອຍເຮັດໃຫ້ມີອານິສົງອັນຫຼາຍ ອັນແຮງກ້າ. ອັນນີ້ກໍເລື່ອງຂອງກະຖິນເນາະ. ແຕ່ມື້ວານໄປນີ້ກໍ ມື້ວານໄປເລາະແມ່ນ້ຳຊີ. ອັນນີ້ເລື່ອງການກະຖິນກໍຈົບລົງໄປແລ້ວເນາະ. ກໍຄືຈັ່ງຊັ້ນລະ ຄືຈັ່ງ ມັນກໍມີສ່ວນສຳຄັນຢູ່ວ່າ ອານິສົງກະຖິນເຮັດໃຫ້ຈັ່ງໃດ ພະທີ່ຄອງກະຖິນມີອານິສົງຫຍັງ ທຸງມີເຫດຜົນຫຍັງຈັ່ງຄ່ອຍມີທຸງແບບນີ້ ມັນກໍປະມານນັ້ນລະ ກະຖິນນະນະ. ວັນນີ້ມື້ວານໄປພໍ້ໜຶ່ງ ໄດ້ຄະຕິທຳອັນໜຶ່ງຂຶ້ນມາເນາະ ຄິດປຶບຂຶ້ນມາເລີຍ. ໄປບ້ານຫຼັງໜຶ່ງ ເພິ່ນຢູ່ເລາະແມ່ນ້ຳຊີເນາະ ເພິ່ນບອກວ່າ ໂອ້ຍ ນ້ຳຖ້ວມ ເພິ່ນວ່າ ນາງປີນ້ຳຖ້ວມ ປີໜ້າຊິດີດບ້ານກ່ອນ ເພິ່ນວ່າ. ສ່ຳນີ້ລະ ຫຼວງພໍ່ຄິດໄດ້ເລີຍ. ໂອ້ ຂະໜາດນ້ຳຖ້ວມ ເພິ່ນຍັງດີດນ້ຳຂຶ້ນ ເພິ່ນຍັງດີດບ້ານຂຶ້ນເໜືອນ້ຳ ເພິ່ນຊິພະຍາຍາມດີດບ້ານຂຶ້ນເໜືອນ້ຳ. ໃຈເຮົາລະ ຖ້າອະກຸສົນມັນຄອບງຳຈິດໃຈຢູ່ ເຮົາຊິບໍ່ດີດໃຈເຈົ້າຂອງຂຶ້ນຈາກອະກຸສົນໄດ້ບໍ່? ມັນຊິໄປໝົກມົວຢູ່ກັບອະກຸສົນນັ້ນຢູ່ບໍ່? ຄິດໃນໃຈເນາະ ກໍເລີຍວ່າ ແຕ່ຂະໜາດບ້ານຄົນນັ້ນນະ ຕາມນ້ຳຖ້ວມ ເພິ່ນກໍຍັງຊິດີດຂຶ້ນ ແລ້ວຈິດໃຈເຮົາຊິບໍ່ດີດຂຶ້ນແດ່ບໍ່? ເດັກນ້ອຍເດັກເລັກໝູ່ນັ້ນ ຫັດດີດໃຈເຈົ້າຂອງຂຶ້ນແດ່ເດີລູກຫຼານ. ອະກຸສົນຕ່າງໆ ເຫຼົ້າຢາປາປີ້ງ ດີດມັນຂຶ້ນ. ຢາເສບຕິດມັນ ໜີມັນ. ອັນໃດທີ່ບໍ່ເປັນປະໂຫຍດ ອັນໃດທີ່ເຮັດໃຫ້ເຮົາຕົກຢູ່ໃນກຸສົນ ໃນບາບ ໃນກຳນີ້ ກະດີດໂຕຂຶ້ນໃຫ້ຫາບຸນຊະ ໃຫ້ຢູ່ໃນທີ່ດີ ຢູ່ໃນທີ່ທີ່ສົມຄວນຊະ. ຄັນຢູ່ໃນທີ່ຕ່ຳມັນກະລຳບາກ ແມ່ນບໍ່? ຄັນຢູ່ໃນອະກຸສົນມັນກະລຳບາກ ລຳບາກທັງຊາດນີ້ ກະລຳບາກທັງຊາດຕໍ່ໄປ. ອັນນີ້ກະໃຫ້ເປັນ ແຄ່ເຫັນເລື່ອງສ່ຳນີ້ ຫຼວງພໍ່ກະຄິດໄດ້ ມັນແມ່ນຄືເພິ່ນ ຊີວິດຄົນເຮົາກະຄືກັນ ຖ້າມົວຢູ່ໃນກັບສິ່ງທີ່ເປັນອະບາຍ ເປັນສິ່ງທີ່ອະກຸສົນ ເປັນສິ່ງທີ່ບໍ່ດີ ມັນກະຢູ່ລຳບາກ ມັນກະຢູ່ຍາກ ມັນກະຢູ່ບໍ່ມີຄວາມສຸກ. ກະໃຫ້ເຮົາດີດໂຕເຈົ້າຂອງຂຶ້ນຊະ. ອັນນີ້ກະເປັນເລື່ອງທີ່ຫຼວງພໍ່ໄປພົບໄປເຈີມາ ແລ້ວກະເກີດຄວາມຄິດໃນໃຈເຈົ້າຂອງນີ້ລະ. ກະເລີຍຢາກໃຫ້ຍາດໂຍມດີດໂຕເຈົ້າຂອງຂຶ້ນຈາກທີ່ຕ່ຳ ພັດທະນາເຈົ້າຂອງໃຫ້ຂຶ້ນສູ່ທີ່ສູງ ເພື່ອໃຫ້ເຈົ້າຂອງຊິຢູ່ສຸກສະບາຍນີ້ລະ ໃນໂຕເຈົ້າຂອງນີ້ລະ. ອະກຸສົນບໍ່ເຄີຍເຮັດໃຫ້ເຮົາມີຄວາມສຸກດອກ. ຊ່ວງນີ້ກະປະມານ 30 ນາທີແລ້ວ. ຕໍ່ຈາກນີ້ໄປ ຫຼວງພໍ່ກະຊິໄປເຮັດວຽກອີກແລ້ວຄືເກົ່າ ເໝືອນເດີມ ຕີ 4. ອັນນີ້ລະ ສິ່ງທີ່ສຳຄັນກະຄື ເລື່ອງທີ່ຜ່ານມາກະຄື ຄວາມໂກດຈັ່ງຊີ້ ກະຕັດອອກໄປເດີ. ຄືຈັ່ງຫຼວງພໍ່ເຄີຍເວົ້າໃຫ້ຟັງ ໂກດ ລັກໂລບໂກດຫຼົງນີ້ຕັດອອກໄປ ຄືທຸງກະຖິນນັ້ນລະ. ຄັນຕັດອອກໄປແລ້ວ ໃຈກະຊິເປັນສຸກ ໃຈກະຊິມີຄວາມສຸກ. ໂກດຄືໂງ່ ໂມໂຫຄືບ້າ ຄືຫຼວງພໍ່ວ່ານະ. ໄມ່ໂກດກະຊິເຊົາໂງ່ເຊົາບ້າ. ອ້າວ ສຳລັບມື້ນີ້ກະຄົງຊິທໍ່ນີ້ເນາະ. ກະຂໍຄວາມສຸກສະຫວັດດີຈົ່ງມີແກ່ຍາດໂຍມເດີ. ຫາກປາດຖະໜາສິ່ງໃດທີ່ເປັນໄປໂດຍຊອບ ປະກອບໄປດ້ວຍທຳ ປະກອບໄປດ້ວຍຄຸນງາມຄວາມດີແລ້ວໄຊ ຂໍໃຫ້ຄວາມຫວັງຄວາມປາດຖະໜານັ້ນ ຈົ່ງພລັນສຳເລັດ ຈົ່ງພລັນສຳເລັດ ຈົ່ງພລັນສຳເລັດໃນທຸກປະການເທີ້ນ. ຈະເລີນພອນ.